ໂອ້ ໂດດເລີຍບໍ່ນະ? ເອີບ ປ້າ ໂດດຈັ່ງຊີ້ເລີຍ ຕາມ່ວນຊ້ຳເນາະ. ຕຳ ຄັກອີ່ຫຼີນີ້. ເອີບ ເອີບ ຕຶມ ປັບ ບັກຊິບ. ຂອງຝາກຂອງຕ້ອນຈາກນ້ອງຫົວ ໜໍ່ໄມ້ໜໍ່ມັນ ມີຮອດຫວາຍເນາະ ໜໍ່ໄມ້ເຕັມກະສອບເລີຍ ອ້ອຍກະມີເນາະ. ໄປແມ່ ດີຕໍ່ເງືອກໄດ໋ນີ້ ໄປແມ່ ກິນແລ້ວຂັດຟັນ. ໄປແມ່ ໄປຫາບນ້ຳນະ ຫາບນ້ຳບໍ່? ເນາະ ເຈົ້ານ້ອງໄປຊິຖ້າດົນເນາະ. ເອົ້າ ທັງສອງສາວເພິ່ນຊິພາກັນໄປໃສເດ້ບາດນີ້ເນາະ? ຊິພາໄປອາບນ້ຳ ໄປອາບນ້ຳ. ໂດຍ ໂອ້ຍ ມາແຕ່ຫາເມື່ອຍໆ ເອົາຕິດໝາກລະເບີດກ່ອນນ້ອງເນາະ. ອາບນ້ຳຢູ່ໃນເຊນີ້ບໍ່ນ້ອງ? ແມ່ນ. ວິຖີຊີວິດນ້ອງເພິ່ນກໍອາບຢູ່ໃນເຊພີ່ນ້ອງເນາະ. ຖ້າວ່າບາງເຮືອນເພິ່ນມີນ້ຳຢູ່ເຮືອນ ເພິ່ນກໍອາບຢູ່ເຮືອນນີ້ເນາະ. ໂດຍ ເນາະ ຊິພາປ້າລຸງໄປອາບນ້ຳ. ໂອ້ ໂຕໄປຊັ້ນເນາະ. ເອີ ສະບາຍດີ ໂດຍເນາະ. ອ້າວ ທັງສອງສາວເພິ່ນຊິພາໄປອາບນ້ຳຕາມວິຖີຊີວິດຊາວບ້ານເພິ່ນພີ່ນ້ອງເນາະ. ໃນໝູ່ບ້ານນີ້ນ້ອງຫົວ ເພິ່ນມີນ້ຳບາດານຈັກຫຼັງຄາເຮືອນ ນັບໄດ້ບໍ່? ກໍຫຼາຍເນາະ ນ້ຳບາດານ. ເອົ້າ ໄລຍະທາງກໍປະມານ 100 ແມັດພີ່ນ້ອງເນາະ ປະມານ 150 ປະມານຫຼັກເສົາໄຟຟ້າໜຶ່ງກັບເຄິ່ງໜຶ່ງຫັ້ນນະເນາະ. ເລາະກາງບ້ານນີ້ຄືເກົ່າພີ່ນ້ອງເນາະ. ກະຖ້າວ່າບ່າວເຜິ້ງໄປມັນບໍ່ຖືກບໍ່ຄວນ ກໍຂໍໂທດຂໍອະໄພນຳຫຼາຍໆພີ່ນ້ອງເນາະ. ເຮົາກໍບໍ່ໄດ້ເຈດຕະນາຊິມາຖ່າຍແບບນ້ອງເພິ່ນອັນນັ້ນດອກ ແຕ່ວ່າຢາກມານຳສະເໜີວິຖີຊີວິດຂອງນ້ອງເພິ່ນເດີພີ່ນ້ອງເດີເນາະ. ຢ່າວ່າບ່າວເຜິ້ງເດີພີ່ນ້ອງເນາະ. ເນາະ ເປັນໃດ? ຮະ? ລືມແລ້ວ. ລືມຫຍັງອີກ? ລືມແມ່ນຫຍັງ? ລໍ້ ແມ່ນຫຍັງ? ລືມລໍ້ກັບ ລົດເຂັນ ລົດເຂັນ. ເອີ ນ້ຳຊິໝົດແລ້ວເດ້ ນ້ຳໃນຫ້ອງນ້ຳຊິໝົດ. ແມ່ນ ໄປເອົາອີກ ເອົາບໍ່? ໄປຊັ້ນເນາະ. ໂອ້ຍ ຍັງບໍ່ທັນໄດ້ກິນເຂົ້າ. ຍັງບໍ່ທັນໄດ້ກິນເຂົ້າ ອາບນ້ຳແລ້ວກໍເອົາຈັກຖັງສອງຖັງກະ ເອົາສອງຖັງ. ໂດຍ ຊິປຸ້ນເຂົ້າຕາ. ເອົ້າ ໄດ້ເນາະ. ກາບທັກທາຍເນາະ ກາບທັກທາຍສະບາຍດີ ຜູ້ໃຫຍ່ໃຈດີ ແລະ FC ເບິດທຸກທ່ານທີ່ເຂົ້າມາຮັບຊົມຊ່ອງຢູທູບ ບ່າວເຜິ້ງເຄີຍຫຼາຍຄືເກົ່າເນາະ. ບໍ່ວ່າຝັ່ງໄທ ຝັ່ງລາວ ຫຼືວ່າຝັ່ງຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ບ່າວເຜິ້ງເຄີຍຫຼາຍຄືເກົ່າ. ມື້ນີ້ກໍຕາມຕິດຊີວິດນ້ອງຫ້ວຍຄືເກົ່າພີ່ນ້ອງເນາະ. ທາງປ້າລຸງເພິ່ນກໍບອກວ່າ ໂອ້ຍ ຢາກເຫັນນ້ອງຫົວເພິ່ນໄປເອົານ້ຳອີກເດ້ ເພິ່ນວ່າເນາະ. ມື້ນີ້ຊິພາ ເອີ ມື້ນີ້ຊິພາໄປເອົານ້ຳ ໄປອາບນ້ຳພ້ອມ ໄປເອົານ້ຳພ້ອມ ລາວວ່າພີ່ນ້ອງເນາະ. ໃກ້ຊິຮອດຫ້ວຍແລ້ວ ລືມເນາະ ນ້ອງເພິ່ນລືມວ່າຊັ້ນຊະ. ເອີ ເອົ້າ ບໍ່ເປັນຫຍັງ ເຂົ້ານ້ຳຍັງບໍ່ທັນກິນ. ໄປແຕ່ຈັກໂມງນ້ອງຫົວ? ໄປແຕ່ຈັກໂມງ? ພາກັນໄປແຕ່ຈັກໂມງວະ? ແຕ່ 5 ໂມງ 5 ໂມງເຊົ້າພຸ້ນ. ໂດຍ ຕັ້ງແຕ່ຕີ 5 ພີ່ນ້ອງເນາະ. ໂອ້ ອັນນີ້ກໍທ່ຽງແລ້ວເດ້ນີ້ ຍັງບໍ່ທັນກິນເຂົ້າຊ້ຳ. ເອົາ ເອົາບໍ່ຫຼາຍກໍໄດ້ຊັ້ນນະເນາະ ເອົາຈັກ ສອງຖັງ ສອງຖັງ ເອົາໃສ່ລົດເຂັນຍູ້ໄປເລີຍ ໄປເລີຍເນາະ. ເອົາລົດເຂັນຊິກ່ອນເນາະ ພີ່ນ້ອງເນາະ. ສອງຖັງພໍ ສອງຖັງພໍເນາະ. ເອົາ ເອົາ ເພາະວ່າບໍ່ໄຫວ ຕອນແລງອີກສອງຖັງ. ຕອນແລງເອົາອີກສອງຖັງ. ໂດຍ ໂດຍ ອຶບ ເພິ່ນລືມລົດຄູ່ໃຈເພິ່ນ. ອຶບ ອຶບ ເອີ ອຶບ ອຶບ ດຽວ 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 ເອົາ ເອົາ ຢ້ຽມຄືຂ້ອຍໄດ້. ດຽວຂາຂຶ້ນ ອຶບ ເອີຍ ຢ້ຽມ. ອອກຍາກແດ່ພີ່ນ້ອງເນາະ ໂຮງຈອດລົດເພິ່ນບໍ່ຄ່ອຍກວ້າງປານໃດວ່າຊັ້ນຊະ. ເອົາ ສອງຖັງນີ້ຄືບໍ່ເອົາຄຸຕັກເອົາເນາະ ເອົາຈັ່ງຊີ້ບໍ່? ມີໄມ້ບໍ່ຫາບເອົາ? ແບກລົດບໍ່? ແບກອີກແລ້ວບໍ່? ເອີ ເນາະ ໄປ ໄປນ້ອງບຸດໄປເນາະ ນ້ອງເພິ່ນຊິຫິວເຂົ້າຫິວນ້ຳຈັກໜ່ອຍ. ໄປອີກແລ້ວບໍ່ຕູ້? ໂອ້ຍ ໄດ້ສະເໝີຊັ້ນ. ເອີ ໄປໜ້ອຍເນາະ ພຸ້ນແຫຼະ ພົບພໍ້ກັນຢູ່ຫ້ວຍຢູ່ຮ່ອງຄືເກົ່າເນາະ. ເອີບ ກູບໍ່ຖືສາມຖັງເນາະ ເຮົາສາມຄົນເນາະ. ເອີ ຄົນລະຖັງບໍ່? ໄປເອົາອີກຖັງໜຶ່ງ. ເອົາມາອີກຖັງໜຶ່ງກໍໄດ້ ເອົາ ສາມຄົນສາມຖັງຊັ້ນເນາະ. ເອີຍ ພີ່ນ້ອງເນາະ ພໍດີແຫຼະ ຈັ່ງບໍ່ໄດ້ເສຍຖ້ຽວ. ໃຜແພ້ໃຜຊະນະເນາະ. ເອີ ໃຜຊິຊະນະບໍ່? ໂອ້ຍ ອ້າຍກໍຍອມແລ້ວເນາະ ອ້າຍກໍຍອມແລ້ວ. ໃຫ້ຂ້ອຍຂຶ້ນກ່ອນ. ໃຜຊິຍ່າງໄປກ່ອນ? ໂອ້ ບໍ່ໄຫວເຈົ້າແລ້ວເນາະ. ເອີ ບັດລົງກະໝ່ອງແລ້ວແຫຼະ ໄປຈົນຍ່າງກ່ອນນີ້ກໍໄດ້. ອ່ະ ພີ່ນ້ອງເນາະ ຊິໄປເກັບພາບບັນຍາກາດ ວິຖີຊີວິດນ້ອງຫົວເພິ່ນເນາະ ຊີວິດປະຈຳວັນແຕ່ລະມື້ກະ ຍາມມື້ແລງກໍໄປເອົານ້ຳ ອາບນ້ຳກໍຢູ່ຫັ້ນເນາະ. ໄປນ້ອງບຸດໄປ ມີແຕ່ຍິ້ມອັນນີ້ເນາະ. ລາວເມື່ອຍບໍ່ຈັກເນາະ ລາວບໍ່ປາກນີ້. ໄປ ຍັງ ບໍ່ໄດ້ກິນເຂົ້າ ຍັງບໍ່ໄດ້ກິນເຂົ້າ. ໂອ້ຍ ພີ່ນ້ອງເນາະ ເອົາ ຟ້າວໄປ ຟ້າວອາບນ້ຳໄປກໍຟ້າວມາເນາະ. ທາງອັນບ່າວເຜິ້ງໄປຖ່າຍຮອບນັ້ນກໍວ່າ ທາງບ່າວເຜິ້ງໄປຖ່າຍນ້ອງເພິ່ນອາບນ້ຳ ກະວິຖີຊີວິດນ້ອງເພິ່ນແບບນັ້ນ ພີ່ນ້ອງເນາະ. ຂໍໂທດຂໍອະໄພນຳຫຼາຍໆ. ໂອ້ຍ ເອົາມັນດັງນີ້ ບໍ່ແມ່ນດັງລ້ອມເດີພີ່ນ້ອງເດີ ຄືເຫຼັກມັນສີກັນຢູ່ລຸ່ມນັ້ນເນາະ. ມັນບໍ່ແມ່ນສຽງລໍ້ເດ້ພີ່ນ້ອງ ຖ້າວ່າເຮົາໜັກໆໃສ່ມັນກໍບໍ່ໄດ້ດັງ. ທາງນ້າບ່າວເພິ່ນອັດຈາລະບີໃຫ້ແລ້ວ. ທາງບ້ານເຈົ້ານີ້ປົກກະຕິເດ້ເນາະ ນ້ອງຫົວ ທີ່ວ່າເພິ່ນນັ້ນອາບນ້ຳແລ້ວກໍເອົາສິ້ນຂຽນເອິກນີ້ເນາະ. ແມ່ນ ທຳມະດາ ບໍ່ໄດ້ຖືຕິເນາະ. ໂດຍ ທາງນ້ອງ ທາງບ້ານເພິ່ນຊິຈັ່ງຊັ້ນເດີພີ່ນ້ອງເດີ. ຮະ ແຕ່ລະຄົນກໍຄືກັນໝົດ ແຕ່ລະຄົນຄືກັນເນາະ. ທາງປ້າລຸງເພິ່ນວ່າ ໂອ້ ມັນບໍ່ເໝາະເພິ່ນວ່າເນາະ. ດຽວຂໍໂທດຂໍອະໄພນຳຫຼາຍໆ ຄືແບບວ່າຕາມຕິດໆເລີຍຫັ້ນນະເນາະ. ເອີ ເອົາ ພຸ້ນແຫຼະ ພົບພໍ້ກັນຢູ່ຫ້ວຍຢູ່ຮ່ອງພີ່ນ້ອງເນາະ. ພຸ້ນແຫຼະ ໄປທາງໜ້າ ແດດໆເລີຍມື້ນີ້ກໍໄດ້. ເຊະອາຈໍບໍ່? ອັນເຮົາໄລ່ອັນນີ້ເນາະ. ໄປພີ່ນ້ອງໄປ ຕາມຕິດໆເລີຍມື້ນີ້ກໍໄດ້. ໄກບໍ່ນ້ອງ ຈະໄປຫາໜໍ່ໄມ້? ໄກ ໄປຫາຢູ່ບ້ານເປັນດອງ ບ້ານເອື້ອຍ ເພາະວ່າໄປເອົາຫວາຍແລ້ວ. ໂດຍ ຫວາຍ ໄປຈັກຮອບບັດນີ້ ຄືວ່າໄດ້ມາຫຼາຍແທ້? ຮອບດຽວ. ອໍ ໄປຮອບ ໄປຫາຜັກ. ອໍ ຮອບໄປຫາຜັກນີ້ຄືຮອບທີສອງເນາະ. ແມ່ນ. ໂດຍ ສຽງເຫຼັກອັນນີ້ເດີພີ່ນ້ອງ ມັນຖູຂຶ້ນຖູລົງ ມັນບໍ່ແມ່ນສຽງລໍ້ນະ ເພາະວ່າທາງບ່າວເພິ່ນອັດຈາລະບີໃຫ້ແລ້ວເນາະ. ມື້ນີ້ນ້ຳຂຶ້ນບໍ່ນ້ອງຫົວ? ແຕ່ມື້ວານນີ້ຝົນຕົກ. ຮະ? ຂຶ້ນໜ້ອຍໜຶ່ງ ຂຶ້ນໜ້ອຍໜຶ່ງ. ໂອ້ຍ ຂະໜາດບໍ່ຂຶ້ນ ອ້າຍຍັງຢ້ານເລີຍ ຫຼຽວເບິ່ງກໍໄດ້. ຄັນນ້ຳຂຶ້ນຫຼາຍກວ່ານີ້ ຈັກຊິແນວໃດພີ່ນ້ອງເນາະ. ທາງປ້າລຸງເພິ່ນວ່າ ເອົາລົດເຂັນໄວ້ນີ້ເນາະນ້ອງເນາະ ມື້ນີ້ເນາະ. ແລ້ວເຮົາຈັ່ງແບກຂຶ້ນມາໃຫ້ຮອດພີ້ເລີຍ. ຮອດພີ້ເລີຍ. ໄຫວບໍ່? ໄຫວຢູ່. ເຮົາກໍໄຫວນະ ເອົາລົງຮອດພຸ້ນ ເຮົາສາມຄົນຢູ່ໄຫວ. ຢູ່ບໍ່? ເອົາຊະ ເອົາຊັ້ນກໍເອົາຊະເນາະ. ເອົາຕາມນ້ອງເພິ່ນສະດວກສະບາຍເລີຍພີ່ນ້ອງເນາະ. ຮອດພີ້ບໍ່ໄຫວ. ເອີ ແບກຂຶ້ນມາກໍສັ່ນເລີຍເນາະນ້ອງເນາະ. ໂອ້ ເພິ່ນຕັດຫຍ້າທີ່ນີ້ເນາະ. ໂອ້ຍ ຂ້ອຍລະຢ້ານຈະເປັນລົມເດ້ຂ້ອຍໄດ໋. ບໍ່ເປັນ. ແນ່ນອນໄດ໋ ຄັກແນ່ໄດ໋. ເຄີຍແລ້ວເດ້. ເອີ ບໍ່ເປັນງ່າຍດອກ. ນ້ຳຂຶ້ນເນາະ. ອຶບ ພຸ້ນ ໂອ້ ເນາະ. ຢູ່ທາງນີ້ເດັກນ້ອຍ 8-9 ປີນີ້ກໍຮູ້ຈັກຫາຟືນຫາຫຼົວຊ່ອຍພໍ່ຊ່ອຍແມ່ໄດ້ເນາະ. ທາງບ້ານເຮົານີ້ສ່ຳນີ້ຍັງນອນບໍ່ຕື່ນ ຈະບໍ່ຈັກນີ້ເນາະ. ເອົາລົງເລິກມັນຊິເອົາຂຶ້ນມາຍາກບໍ່ຈັກນ້ອງ. ເອົາເນາະ ອຶບ ເອົາ ເອົາ ໂອ້ ນ້ຳມື້ນັ້ນມັນຍັງທາງດີຢູ່ເນາະ ມື້ນີ້ນ້ຳເຊາະມັນ ມັນຊິຂຶ້ນຍາກເດ້ນ້ອງ. ດີແລ້ວໄດ໋. ໂອເຄ ລາວແບກຟືນເມືອເນາະ. ປາດໂທ້ ສ່ຳນີ້ຢູ່ບ້ານເຮົານີ້ຍັງນອນບໍ່ຕື່ນ ເດັກນ້ອຍນີ້ກໍໄດ້ ບໍ່ໄດ້ຕັ້ງເວົ້າເດ້ພີ່ນ້ອງເນາະ ເປັນບາງຄົນດອກວ່າຊັ້ນຊະເນາະ. ໄປ ເຮົາບາດນີ້ ນີ້ ມັນດັງຈັ່ງຊີ້ເດີພີ່ນ້ອງເດີ ລົດເຂັນນະ ຄືເພິ່ນອັດຈາລະບີໃຫ້ແລ້ວເນາະ. ສຽງມັນດັງມັນກໍມີຫຼາຍປັດໄຈ ບໍ່ແມ່ນຊິແຕ່ລູກປືນຢ່າງດຽວເດີພີ່ນ້ອງເດີເນາະ. ຂໍໂທດຂໍອະໄພນຳຫຼາຍໆ. ໂອ້ ໂຕເຂົ້າເພິ່ນບໍ່ນະ ປ້າ ໂຕເອົາແກ່ໃສ່ເຮືອມາເລີຍເນາະ. ຂໍໂທດຂໍອະໄພພີ່ນ້ອງເດີ ຖ້າວ່າເກີດ ຫຼືວ່າເຮືອພິກ ເຮືອຫຍັງ ເຮືອຮົ່ວ ເຂົ້າຈົມລົງນ້ຳນີ້ ໂອ້ຍເນາະ ເພື່ອຊິໄດ້ກິນເຂົ້າບໍ່ໄດ້ແມ່ນງ່າຍ ຊ້ຳຕິ່ງລິ່ງຢູ່. ເອົາ ພີ່ນ້ອງເນາະ ມາຮອດຈອດເຖິງແລ້ວບາດນີ້. ສັງເກດຖ້າວ່ານ້ຳຊິຂຶ້ນນີ້ ຊາວບ້ານເພິ່ນຈະເອົາເຮືອໄວ້ຢູ່ສູງແດ່ ຖ້າວ່າເອົາໄວ້ຢູ່ຕ່ຳ ນ້ຳຂຶ້ນມາແລ້ວຊິພາເຮືອໄຫຼໄປ. ເອົາ ເວລານ້ຳຂຶ້ນນີ້ຊິນ້ຳມັນກໍຂຸ້ນຕົວເນາະນ້ອງເນາະ. ເອົາ ເອົາ. ເລິກບໍ່ບາດ? ເອົາ ຈັ່ງຊີ້ເດີພີ່ນ້ອງເດີ ວິຖີຊີວິດທາງບ້ານນ້ອງເພິ່ນເນາະ ເພິ່ນຊິເວົ້າເຖິງອັນອາບນ້ຳພີ່ນ້ອງເນາະ ເວົ້າເຖິງອາບນ້ຳ ນ້ອງເພິ່ນກະສິ້ນເຄັດເອິກເບິດສູ່ຄົນເນາະ ກໍຖືວ່າເປັນເລື່ອງທຳມະດາເນາະ ນ້ອງຫົວເນາະ. ມັນກໍບໍ່ໄດ້ເປັນແບບວ່າເລື່ອງທີ່ແບບວ່າໂຊເພື່ອຫຍັງນັ້ນນີ້ພີ່ນ້ອງເນາະ ກໍເປັນເລື່ອງທຳມະດາ. ໂອ້ ລາວລອຍນ້ຳພຸ້ນພີ່ນ້ອງເອີຍ ຊ່າງບໍ່ຢ້ານອີ່ຫຼີນີ້ເນາະ. ນ້ຳໄຫຼບັກແຮງຢູ່. ເຮັດ ເຮັດ ວິດບໍ່ ລາວເຮັດວິດບໍ່? ໂອ້ ທາງນັ້ນກໍມີລົດຈັກຂ້າມໄປໄດ້ບໍ່ນ້ອງ? ອໍ ຂ້າມທີ່ເຮືອ. ໂອ້ ໝໍນ້ອຍນະເກັ່ງອີ່ຫຼີນີ້ເນາະ. ໂອ້ ເຮັດ ໂຕນີ້ກໍຊິໄປນຳບໍ່ບາດນີ້? ເອົາເນາະ ຖ້ານ້ອງເພິ່ນອາບນ້ຳຈັກໜ້ອຍກ່ອນ ຊັ້ນໆ ນີ້ໄດ້ພີ່ນ້ອງເນາະ. ບ່າວເພິ່ນຢາກຖ່າຍເບິ່ງ ຢ້ານມັນ FC ເພິ່ນວ່າໃຫ້ອີກພີ່ນ້ອງເນາະ. ກະຈັກຊິວ່າແນວໃດ ກະເປັນທຳມະດາ ເລື່ອງທຳມະດາຂອງທາງບ້ານເພິ່ນນະພີ່ນ້ອງເນາະ. ແຕ່ວ່າການອາບນ້ຳອາບໃນນີ້ຊິເປັນປົກກະຕິເນາະ ສິ້ນຄຽນເອິກເນາະ. ບາງຄົນກໍບໍ່ໄດ້ໃສ່ເສື້ອກໍມີ ເວົ້າຂໍໂທດຂໍອະໄພພີ່ນ້ອງເນາະ. ໂອ້ ຢູ່ທາງນັ້ນພຸ້ນ ເປັນເລື່ອງແບບວ່າທຳມະດາໄປເລີຍຫັ້ນນະເນາະ. ແຕ່ທາງ ເຮີບ ເອົາ ໂອ້ ໂດດເລີຍບໍ່ນະ? ໂຕ ເອີບ ໂອ້ ໂອ້ ກໍຈະຫຼິ້ນອີກຊິເລີຍນີ້ເນາະ ຕາມ່ວນອີ່ຫຼີນີ້. ເອົາໃໝ່ດູນ້ອງ ເອົາໃໝ່ດູຫາ. ໂອ້ ກ້າອີ່ຫຼີເນາະລາວນີ້. ເອົາໃໝ່ ເອົາໃໝ່ ເອົາໃໝ່. ເນາະ ນ້ຳເລິກແຮງບໍ່ຢູ່ຫັ້ນ? ໃສໆ ມັນຢາກສະທ້ອນແສງ ມັນຢາກສະທ້ອນແສງໜ້ອຍໜຶ່ງພີ່ນ້ອງເນາະ. ນ້ອງບຸດກະໂດດພໍນ້ອງບຸດເລີຍເນາະ. ໂອ້ ດູ ເອີບ ປ້າ ໂດດອີກຊິເລີຍ ຕາມ່ວນຊ້ຳເນາະ. ຄັກໆໆ ພີ່ນ້ອງເນາະ. ຢ່າດຣາມາບ່າວເຜິ້ງເດີພີ່ນ້ອງເດີເນາະ. ເຮັດ ຕຳ ຄັກອີ່ຫຼີນີ້ເນາະ. ຫຼ້າໂດດ ໂດດບໍ່? ເນາະ ຫຼ້າບໍ່ໃສ່ເສື້ອເນາະ ຖ່າຍໃຫ້ປ້າລຸງເພິ່ນເບິ່ງບໍ່ໄດ້ ຂໍໂທດຂໍອະໄພນຳຫຼາຍໆ ພີ່ນ້ອງເນາະ. ເອົາໆ ເຮັດ ພຸ້ນ ບິນໄປເລີຍລະ ເຮັດ ສັບຈ້າພະນົມ. ເອົາໆ ໂດດອີກລະ ໂດດ ໂດດ ໂດດ. ນ້ອຍໆ ແນ່ໆ ນີ້ໂດດນ້ຳລອຍເກັ່ງດິນຊ້ຳພີ່ນ້ອງເນາະ. ນ້ຳຂຸ້ນແຮງຊ້ຳບໍ່ນ້ອງມື້ນີ້? ແມ່ນແຫຼະ ນ້ຳຂຶ້ນ ນ້ຳຂຶ້ນໃໝ່ເດ້ພີ່ນ້ອງເນາະ. ແຕ່ຕອນຍັງນ້ອຍນີ້ ບ່າວເຜິ້ງກໍເຄີຍຫຼິ້ນພີ່ນ້ອງ ຫຼິ້ນກະຕຸກ ບາງທີກໍເອົາຄຸມາກວບລົງ ແລ້ວກໍຈັບ ແລ້ວກໍລອຍໄປ. ຫຶ ລາວວ່າຫຍັງເນາະບາດນີ້? ເອົາ ອັນນີ້ຄືວິທີເກັບນ້ຳເນາະ ເກັບໄປຈັ່ງຊີ້ເລີຍ ແລ້ວກໍເອົາຂຶ້ນໄປ ແລ້ວກໍເອົາໄປໃສ່ໂອ່ງໄວ້. ດຽວມາຮອບໜ້າ ອ້າຍຊິຊື້ສານສົ້ມມາໃຫ້. ເຄີຍໃຊ້ຢູ່ບໍ່ນ້ອງ? ນ້ຳຂຸ່ນໆ ນີ້ຊິເຮົາເອົາໄປຕີໆ ໃສ່ນ້ຳ ມັນຊິເປັນນ້ຳໃສບາດນີ້ນະ. ຮອບໜ້າທາງບ້ານນ້ອງນີ້ມີບໍ່ຫີນສົ້ມ? ທາງຝັ່ງໄທເພິ່ນເອີ້ນວ່າສານສົ້ມພີ່ນ້ອງເນາະ ເອົາມາແກວ່ງໃສ່ນ້ຳ. ເພິ່ນວ່າບໍ່ໃຫ້ແຊ່ໄວ້ເນາະ ແກວ່ງໆ ດຽວບ່າວເຜິ້ງຊິຊອກຫາມາໃຫ້ນ້ອງເພິ່ນພີ່ນ້ອງເນາະ. ເລັກໆ ນ້ອຍໆ ບ່າວເຜິ້ງພໍຊ່ອຍໄດ້ກໍຊ່ອຍກັນໄປພີ່ນ້ອງເນາະ. ໃສ່ບໍ່ເຕັມກໍໄດ້ເນາະ. ໂດຍ ແລ້ວແຕ່ເຈົ້າເລີຍນ້ອງເອີຍເນາະ. ເຕັມກໍໄດ້ ບໍ່ເຕັມກໍໄດ້. ຢ້ານບໍ່ເພິ່ງບໍ່ແພງ. ລາວເຫັນສະພາບຂ້ອຍມື້ກ່ອນພີ່ນ້ອງເນາະ ລີ້ນຫ້ອຍໄວ້ຂ້ອຍກໍໄດ້. ໂທ້ ນ້ອງບຸດກັບນ້ອງຫົວນີ້ ໂຕນີ້ຄ່ອນຂ້າງຊິບໍ່ສູສີ ແຕ່ວ່າກຳລັງນີ້ສູສີພີ່ນ້ອງເນາະ. ຄິດດີໆພີ່ນ້ອງເນາະ ໃຜຊິວ່າຊິມາເປັນນັ້ນ ເຂີຍບ້ານນ້ອງຫົວນີ້ເນາະ. ເອົາເນາະ ນ້ຳເລິກບໍ່ລະ? ເລິກບໍ່? ນ້ຳເລິກບໍ່? ເນາະ. ໂອ້ ໂຕ FC ວ່າຊິຕົກໃຈ. ອັນໃດກໍນ້ອງ ນ້ອງ FC ຊິຕົກໃຈບໍ່? ເຈົ້າຊິໂດດ ມີຫຍັງເນາະບາດນີ້. ທາງນັ້ນເພິ່ນກໍໄປຮັບໄປສົ່ງ ເພິ່ນຈ້າງບໍ່ນ້ອງ ຂ້າມໄປຂ້າມມາຈັ່ງຊີ້? ເຮົາຕ້ອງຈ້າງເຮືອບໍ່? ເອົາໃສ່ເຂົ້າຫັ້ນເຂົາເຈົ້າຈ້າງ. ອໍ ໃສ່ເຂົ້າຫາຈ້າງ. ເຮົາມີເຮືອຕົວເອງ. ໂດຍ ໂດຍ ໂດຍ. ອັນນີ້ກໍວິຖີຊີວິດຂອງຊາວບ້ານເພິ່ນພີ່ນ້ອງເນາະ. ທາງນັ້ນກໍໄດ້ ເຂົ້າ ສອງ ສີ່ ຫົກ ແປດ 10 14 15 ສອບເຂົ້າເພິ່ນພີ່ນ້ອງເນາະ. ຕ້ອງຈ້າງເຮືອເອົາໄດ໋ນີ້ເນາະ. ໂຕ ມີແຕ່ເດັກນ້ອຍພີ່ນ້ອງເນາະ ພາຍເຮືອພາຍຫຍັງກໍເດັກນ້ອຍເລີຍ. ໂຕ ພາຍເຮືອຕ້ານນ້ຳ. ຮະ ເອົາອີກແລ້ວບໍ່? ເອົາ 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 ເຮັດ ຫຼີກມາຢູ່ ໃສ ຊິໂດດໃສ? ຂ້ອຍຊິຕົກນ້ຳນຳແລ້ວນີ້. ຄັກໆໆ ເຮີ້ຍເນາະ. ໂອ້ຍ ຂ້ອຍຢາກໃສ່ສົ້ງຂາສັ້ນມາເດ້ ຂ້ອຍຊິໂດດເບິ່ງເນາະ. ເຮັດນ້ອງບຸດບາດນີ້. ຕຶມ ຢາສະຜົມຫາຍໄປໃນທັນທີເລີຍພີ່ນ້ອງເນາະ ບໍ່ຕ້ອງໃຊ້ເວລານານ. ອັນລອງຢືນເບິ່ງຢູ່ນ້ອງ ແທກຂຶ້ນມາມັນເລິກສ່ຳໃດ? ອໍ ພຽງຂໍ້ສອກເລີຍ. ນ້ອງເພິ່ນກໍສູງແຕ່ວ່າ 160 ປາຍ ສູງກວ່າບ່າວເພິ່ງອີກເນາະ ນ້ຳເລິກ. ເນາະ ເພິ່ນອາບກັນຈັ່ງຊີ້ພີ່ນ້ອງ. ປູຕູເນາະ. ເດັກນ້ອຍກໍຫຼິ້ນນ້ຳໄດ້. ອ້າຍບໍ່ໄດ້ໃສ່ສົ້ງຂາສັ້ນມານ້ອງເອີຍ. ຂ້ອຍຂີ້ຄ້ານໃຫ້ເຈົ້າໄປໄລ່ງົມມາຂ້ອຍ. ມື້ນີ້ທາງນ້ອງເພິ່ນກໍໃສ່ເສື້ອຜ້າອາບພີ່ນ້ອງເນາະ ບໍ່ໃສ່ສິ້ນ ອັນ ຜ້າຖົງອາບແລ້ວເນາະ. ຢ້ານປ້າລຸງເພິ່ນວ່າຊັ້ນຊະພີ່ນ້ອງເນາະ. ກໍໄດ້ໃຫ້ນ້ອງເພິ່ນມາປ່ຽນເຄື່ອງຢູ່ເຮືອນ ຂໍໂທດຂໍອະໄພນຳພີ່ນ້ອງເນາະ. ປ້າໂຕ ທ່ານເອົາລົດຈັກລົງມາບໍ່ນະ ສັດລົງຫ້ວຍແຮງເລີຍເນາະ. ກໍປົກກະຕິພີ່ນ້ອງເນາະ ຫ້ວຍສາຍນ້ຳເຊແຫ່ງນີ້ນີ້ບໍ່ເຄີຍຂາດຄົນວ່າຊັ້ນຊະ. ເນາະ ຄັກອີ່ຫຼີ ອັນນີ້ດັງແອບໂລດ. ເນາະ ຢາສະຜົມນີ້ເພິ່ນກໍຊິໃຊ້ແບບເປັນຊອງນ້ອຍພີ່ນ້ອງເນາະ. ເຮັດ ໂອ້ ໂອ້ ໃຈເຢັນເດ້ອ້າຍ ໃຈເຢັນເດ້. ເອົາລົດລົງໄດ້ບໍ່ອ້າຍນະ? ໂອ້ ອໍ ໂດຍ ໂດຍ. ເນາະ ຂ້ອຍຕົກໃຈເມື່ອກີ້ນີ້ ຄິດວ່າອ້າຍເພິ່ນຊິຂີ່ລົດລົງຫ້ວຍໂຢວະເນາະ. ເອົາ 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 ເນາະ ອັນນີ້ກໍເປັນວິຖີຊົນນະບົດເນາະ. ຖ້າວ່າມີອັນທາງບ້ານອື່ນມານີ້ກໍຊິບໍ່ກ້າເນາະ. ເອົາອີກແລ້ວບໍ່? ເຮັດ ປັບ ບັກຊິບ. ເນາະ ເອົາ ໂດຍ ໂດຍ ອ້າຍ ໂດຍ. ໂອ້ຍ ນ້ອງບໍ່ໄດ້ໃສ່ສົ້ງຂາສັ້ນມາເນາະ. ໂອ້ຍ ຕົກໃຈເດ້ນ້ອງເນາະ. ເອົາ ເອົາ ນ້ອງເພິ່ນຫຍອກໃຫ້ໜ້ອຍເນາະ. ທາງອ້າຍເພິ່ນຊວນອາບນ້ຳ ບ່າວເພິ່ງບໍ່ໄດ້ໃສ່ສົ້ງຂາສັ້ນມາເນາະ ເພາະວ່າຍັງຊິໄປບ້ານນ້ອງອອນກັບນ້ອງສອນຕໍ່ອີກຢູ່ພີ່ນ້ອງເນາະ. ຂຶ້ນລົດແລ້ວມັນປຽກ ຫຼືວ່າສົ້ງຂ້ອຍກໍມີຫຼາຍ ຂ້ອຍຊິອາບບໍ່ເນາະ. ໂອ້ຍ ມັນບໍ່ຢາກຄັກປານໃດນະພີ່ນ້ອງເນາະ. ເອົາເປັນໂອກາດໜ້າກໍແລ້ວກັນພີ່ນ້ອງເນາະ. ພຸ້ນແຫຼະ ລໍຖ້າເດືອນອັນນັ້ນພຸ້ນ ເພາະວ່າເຮົາເປັນຄົນຕ່າງຖິ່ນ ບໍ່ກ້າລົງນ້ຳແບບວ່າຊີ້ຊົ່ວໄດ໋ເນາະ. ປ້ຳ ອູ້ ເນາະ ເຮັດ ອູ້ ຕູບະ ເກືອບຍັງໜ້ອຍໜຶ່ງ. ເນາະ ເອົາ ເອົາ ເພິ່ນຂີ່ລົດລົງມາເລີຍນີ້ເນາະ. ຖ້າວ່າເປັນເຮົາເຫັນຈັ່ງຊີ້ເຮົາກໍຢ້ານແລ້ວນະ. ກໍຄືວ່າເພິ່ນເປັນຄົນພື້ນທີ່ ເພິ່ນຊິເຫັນຕອນນ້ຳຂຶ້ນນ້ຳລົງ ດິນມີຄ່າໃດເນາະ ຕາພັງມີຄ່າໃດຫັ້ນນະ ເພິ່ນເລີຍບໍ່ຢ້ານວ່າຊັ້ນຊະ. ໂດຍ ເນາະ ຖືວ່າຄຶກຄື້ນເດ້ ແມ່ນ້ຳຊາຍນີ້ກໍໄດ້ເນາະ. ອ້າຍ ເພິ່ນເອີ້ນຫ້ວຍຫຍັງອັນນີ້ ເຊຫຍັງອັນນີ້? ເຊໂປນ. ໂອ້ ເຊໂປນພີ່ນ້ອງເນາະ. ແຕ່ ອໍ ເຊມາແຕ່ຂົວເຊໂປນພຸ້ນເນາະ. ພີ່ນ້ອງເນາະ ກະເຊບັງຫຽງພີ່ນ້ອງເນາະ. ອັນນີ້ຕໍ່ມາຈາກເຊບັງຫຽງພຸ້ນເລີຍ ທາງອັນປາກຊ່ອງຫາໂຄກຫານ້ຳວ່າຊັ້ນຊະເນາະ. ຈະເປັນເຊບັງຫຽງທາງນັ້ນ ໄຫຼຍາວມາພີ້ເລີຍເນາະ. ເພາະວ່າແມ່ນ້ຳເສັ້ນນີ້ ໂອ້ ຍາວໄກເນາະ. ເອົາ ນ້ຳສາຍນີ້ກໍຈັກໄຫຼມາແຕ່ໃສ? ນ້ອງບຸດ ນ້ຳອັນນີ້ໄຫຼມາແຕ່ໃສນີ້? ບໍ່ ນ້ອງຮູ້ວ່ານ້ຳສາຍນີ້ໄຫຼມາແຕ່ໃສ? ໄຫຼແຕ່ພຸ້ນແຕ່ບ້ານ. ອໍ ນ້ຳໄຫຼລົງມາແຕ່ບ້ານ. ມັນກໍເປັນນ້ຳອອກບໍ່ເດ້ພີ່ນ້ອງເນາະ ນ້ຳທີ່ວ່າຊຶມອອກຈາກດິນຫັ້ນນະ. ເອົ້າເນາະ ໂດດບາດນີ້ຄືວ່າເມືອເລີຍບໍ່? ສຳລັບຄລິບນີ້ກໍລາປ້າລາລຸງກ່ອນນ້ອງຫຼ້າເນາະ ທັງນ້ອງບຸດ ທັງນ້ອງຫົວ. ໂດຍ ໄປ ດອກນີ້ລາປ້າລາລຸງ. ເຮັດ ຮະ ເຈົ້າຊິມາພີ້ບໍ່? ປັບ ບໍ່ເຈັບບໍ່ເນາະ? ລາວດັງຕັບໂລດ. ພຸ້ນທາງນັ້ນກໍໄດ້. ເອົ້າ ໂອ້ ຂ້ອຍຕົກໃຈເດ້ນ້ອງເນາະ. ທາງນັ້ນກໍເຮືອພີ່ນ້ອງເນາະ ແກ່ເຂົ້າ ເພິ່ນກໍເອົາມາເທື່ອສອບຢູ່. ໂອ້ ທາງນັ້ນກໍລົງອາບນ້ຳອີກແລ້ວ ປະມານຕອນທ່ຽງ ຮ້ອນປູດ. ທາງນັ້ນກໍບໍ່ຕ້ອງຂີ່ເຮືອເລີຍເນາະ ນີ້ລອຍຂ້າມນີ້ຊັ້ນເລີຍນີ້ເນາະ. ໂອ້ ໝາກໍພໍໝາບາດນີ້ ໝາກໍພໍໝາ ລອຍນ້ຳມັນກໍຖືກພີ່ນ້ອງເນາະ. ເອີຍ ເອົ້າ ເນາະ ຄືເກົ່າຄືເດີມພີ່ນ້ອງເນາະ. ເພີ່ມເຕີມກະອີພີໜ້າວ່າຊັ້ນຊະເນາະ ເວລາມັນກະຍາວພໍສົມຄວນແລ້ວເນາະ. ຈັ່ງໃດກໍຝາກນຳແດ່ ນ້ອງຫົວລາວຊິພາອັນແບກຕຸກນ້ຳແຂ່ງກັນບາດນີ້ເນາະ. ໂອ້ຍ ໄຫວຢູ່ບໍ່ເດ້ຂ້ອຍເນາະ. ຮະ ນ້ອງງົວບໍ່? ໂອ້ຍເນາະ. ແມ່ນຫຍັງ? ລົກງົວ ຫຼືວ່ານ້ອງງົວພີ່ນ້ອງເນາະ. ພີ່ນ້ອງເນາະ ທາງນັ້ນກໍມີຂອງມາຂາຍໃຫ້ເນາະ. ສຳລັບຄລິບນີ້ທາງບ່າວເຜິ້ງເຄີຍຫຼ້າກໍຊິຂໍຕົວລາລົງແລ້ວພີ່ນ້ອງເນາະ. ພົບພໍ້ກັນຄລິບໜ້າເດີພີ່ນ້ອງເດີເນາະ. ຝາກຕິດຕາມເປັນກຳລັງໃຈໃຫ້ທາງເຄີຍຫຼ້າແດ່. ສາມກົກສາມເຄີຍຊິພາກັນເດີນທາງກັບບ້ານມື້ນີ້ກະ ຂອງຝາກຂອງຕ້ອນຈາກນ້ອງຫົວກໍ ໂອ້ຍ ພີ່ນ້ອງເນາະ ຈົນບໍ່ກ້າເອົາເນາະ. ສ່ຳເພິ່ນຊິເອົາໄປຕະຫຼາດນັດວ່າຊັ້ນຊະເນາະ. ເວົ້າກັນຫຼາຍໃຈກັນຫ່າງພີ່ນ້ອງເນາະ. ສະບາຍດີເຈົ້າ.